ອດລູກອີກ ຫາກະໄດ້. ອໍ ຜູ້ສາວມີຄວາຍຫຼາຍທຸກຄົນ. ໂງ່ ໂງ່ສາມໂຕ. ໂງ່ອີກ ໂງ່ອີກສາມໂຕ. ຫາກະໄດ້ໂງ່ນະ ຫາກະໄດ້ອີກໂຕໜຶ່ງ. ພໍດີເປັນສາມ. ຄວາຍເດ້? ຄວາຍນະ ສີ່. ຮະ ສີ່ ເມື່ອກີ້ນີ້ຄືວ່າແປດເກົ້າໂຕຊະ ລວມກັນ. ແມ່ນ. ລວມກັນ ອັນສາມກັບສີ່ເປັນເຈັດ. ເຈັດ. ຫາ ບໍ່ໄດ້ເຄີຍເອົາເຂົ້າເຮືອນ ເອົາລ້ຽງຢູ່ນີ້ເລີຍບໍ່? ລ້ຽງຢູ່ນາ. ລ້ຽງຢູ່ນາ ແລ້ວນ້ອງອອກມາເບິ່ງ ກັບແມ່ອອກມາເບິ່ງແມ່ນນີ້ບໍ່? ບາງທີມັນກໍບໍ່ໄດ້ເບິ່ງຊ້ຳ. ອໍ ແມ່ອັນນີ້ແມ່ ປ່ອຍເລີຍ. ຮະ ເຈົ້າຂີ່ລົດອອກມານີ້ ເຈົ້າຢ້ານຢູ່? ບໍ່ຢ້ານເລີຍ. ບາງທີກໍຄຶດຢູ່. ຮະ ແບບວ່າມັນເຈັບຕະຫຼອດ. ໂອ້ ມັນໄກມາກເລີຍທຸກຄົນ ແຄ່ແບບເຂົ້າມາໃນປ່ານີ້ນະ ຄືແບບເຂົ້າມາໃນປ່ານີ້ປະມານໂລໜຶ່ງນີ້ແຫຼະ ແຕ່ວ່າມັນງອກແງກງອກແງກອະ ຖ້າແບບ ຢ້ານແຕ່ຄົນນັ້ນແຫຼະ. ຢ້ານແຕ່ຄົນນັ້ນແຫຼະ ຄົນນັ້ນແຫຼະ ໄອ້ວ່າຄົນນັ້ນແຫຼະ ບໍ່ໄດ້ວ່າຢ່າງອື່ນ ແຕ່ວ່າເພິ່ນລ້ຽງທຸກຢ່າງເລີຍນະ ເບິ່ງ ໄກ່ ເປັດ. ວ່າຈະປູກຜັກ ຜັກມີນ້ຳຫັ້ນນະ. ອໍ ບໍ່ໄດ້ອັນນັ້ນເນາະ ບໍ່ໄດ້ຂຸດ ບໍ່ໄດ້ຈົກເນາະ. ມັນທາງມັນເຈີດແລ້ວ ຈະຂຸດໃໝ່. ອໍ ໃຊ່ ມັນເຈີດແລ້ວ ແຕ່ວ່າຍັງສູບໄດ້ຢູ່ ດຽວນີ້ກະຊິພໍເຮັດ. ນີ້ບໍ່? ພໍຈະໄດ້ໃຊ້. ອໍ ນີ້ ນ້ຳສ້າງເພິ່ນ ນ້ຳສ້າງຫຼືຂຸດເອົາ ຈົກເອົາແມ່ນບໍ່? ເອົາລົດມາອັນນັ້ນ. ອໍ ມັນຕື້ນເນາະ. ແມ່ນ ດິນມັນເຈື່ອນແລ້ວແຫຼະ. ດິນມັນເຈື່ອນ ແລ້ວກໍດິນມັນເຈື່ອນ. ປູກຜັກໝົດແຖວນີ້. ອໍ ແມ່ເປັນແມ່ຄ້າຕະຫຼາດ. ອໍ ແຕ່ດຽວນີ້ ແຕ່ຄູ່ມື້ນີ້ບໍ່ມີບ່ອນປູກແລ້ວ. ບໍ່ມີ. ນາຢູ່ໃກ້ບ້ານເດ້ ເຈົ້າກໍມີບໍ່? ບໍ່. ບໍ່ມີ ມີແຕ່ນາໄກບ້ານ ທຸກຄົນ. ມີແຕ່ນານີ້ນາດຽວ. ສາວບ້ານນີ້ນະ ນາໄກບ້ານ ບໍ່ ມັນກໍບໍ່ໄດ້ໄກປານໃດດອກ ແຕ່ວ່າປະມານ ຖ້າມາທາງໂຄ້ງອະ ປະມານ 3 ໂລ ຖ້າລັດທົ່ງນາມາປະມານໂລໜຶ່ງ ແຕ່ກໍໃກ້ຄືເກົ່າ ມັນບໍ່ມີທາງແບບຮອດຈຶກເລີຍຫັ້ນນະ ມັນລັດມາແລ້ວຍັງໄດ້ລັດຂຶ້ນປ່າອີກເດ້ນະ. ມື້ກີ້ນີ້ຖ້າເຮົາມາເອງ ເຮົາຊິຕົງໄປພຸ້ນເດ້ນະ. ກໍເລີຍຈອດທ່າ ມາທາງນີ້ກໍຖືກຄືກັນ. ມາທາງນີ້. ອໍ ມາທາງນີ້ ມາທາງນີ້ກໍໄດ້ ມາສຸດນີ້. ແມ່ນ ແຕ່ວ່າມັນຕ້ອງໄດ້ໄຂປະຕູ. ໄຂປະຕູ.